ਬਠਾਂ ਨੀ ਬਗਨਾ ਹੈ ਬੂਆ ਕਾਇਆ ਹੋਵੇ ਨਾ ਸੇ ਜੱਟ ਮਾ ਵੀ ਵਯੂ ਸਗਾਉ ਅਨੀ ਨੇ ਨਾ ਮੈਂ ਤੱਕ ਤੱਕ ਹੋ ਜਾਂਦਾ ਰੂਸਾਂ ਲਈ ਵਾਲ ਯੋ ਨਾ ਮਾਜਾ ਵੀ ਬਗਨਾ ਨੀ ਨੇ ਸੂ ਸੂ ਵੀ ਸੂ ਰੋ ਖਾਣਾ ਹੈ ਅਸੀ ਹੋ ਜੀ ਹਾਂ ਹਾਂ ਨਾ ਵੀ ਮਾ ਆ ਠੋਕ ਦੇ ਬਿਆ ਨਾ ਦੇ ਬੁਗੂ ਦੇ ਦੋ ਚਲੋ ਅਲੋ ਤੇ ਕੂ ਤਾਂ ਕਿਉਂ ਕਰ ਦੇ ਨੀ ਖਾਣਾ ਹੈ ਅਸੀ ਹੋ ਜੀ ਸੀ ਦੇ ਤਾਂ ਜੀ ਵਿਪਸਨਾ ਅਮਨਾ ਚੌਂ ਸੇ ਨੇ ਦਿੱਤਾ ਜਮਾ ਤਾਂ ਮਸੀ ਹੋ ਅਸੀ ਲਵਾ ਦੇ ਸਮਾ ਹੋ ਹਾਂ ਹਾਂ ਨਾ ਵੀ ਲਗੇ ਧਾਨਾ ਲੋ မရဘူးမရောက်သေးတဲ့လူစည်းစိမ်နတ်စည်းစိမ်ကိုပြောမှန်းပြီးတော့တက်ကူးတော့လိုရတာမျိုးမဟုတ်ဘူးသီလမျိုးလိုဆရာဘုရားကြံဖတ်ပြီးတော့လိုရတာမျိုးမဟုတ်ဘူးဝိပဿနာအလုပ်ကအရှိကိုကြည့်တဲ့တည်းစိတ်ဟုတ်တယ်တောင်းဝိပဿနာပညာကိုရထာပူဇာပညာလို့ခေါ်တယ်အမှန်တိုင်းအရှိတိုင်းသိနေရတဲ့ပညာဟုတ်ပါရဲ့မှန်တာရှိတာပါလေရူပင်္ဂနာမေသရူပင်္ဂဣဒ္ဓတိသစ္စာတော့ဤခန္ဓာမှာသိတတ်တဲ့သဘောရေပေါက်ပြန်တတ်တဲ့သဘောရေဒါရှိတရားတဲ့အမှန်တရားတဲ့ပြောဟုတ်ဟုတ်ပါရဲ့ခန္ဓာကိုယ်သိတဲ့ကလေးကဒီခန္ဓာမှာအပြင်းအပြင်းတဲ့ရုပ်တရားနံလေးကပြောတော့အပြောနေမှာသဘောအနေနဲ့ကတော့ပေါက်ပြန်မှုသိမှုတို့အပန်းရှိနေတဲ့ခန္ဓာတနည်းတော့ပေါက်ပြန်မှုသိမှုတို့နဲ့ဖွဲ့စည်းထားတဲ့ခန္ဓာနော်ပါပါရဲ့ဒါပြန်ဒီခန္ဓာရဲ့အမှန်တရားကြီးပေါက်ပြန်မှုဝဲမှုသိမှုဒီနှမျိုးအဲ့ဒီမှာဝိပဿနာရှုမဲ့ဒီသဘောတရားအမှန်ကိုသိအောင်လေ့ကျင့်မဲ့ဉာဏ်ဟာပေါက်ပြန်မှုကိုဇော်၎င်းသိမှုကိုဇော်၎င်းလေ့လာမယ်ဉာဏ်နဲ့ကြည့်ဟုတ်ဟုတ်ပါရဲ့အဲ့ဒါဉာဏ်နဲ့ကြည့်လို့ဉာဏ်ကပေါက်ပြန်တာကိုပေါက်ပြန်တယ်လို့တွေ့မယ်သိတဲ့သဘောလို့သိမယ်ဆိုရင်ဒါဝိပဿနာဖြစ်အကျိုးဘယ်ချက်ပြန်ဟုတ်ပါရဲ့ခွေးကြီးကကြံစည်ရတာမပါဘူးခန္ဓာကိုယ်မှာဖောက်ပြန်တဲ့တခုဖြစ်ဖို့လုံဆောင်ယူရတာလည်းမပါဘူးတောင်းအပြပါတော့ကျောင်းကျပြပါတော့မဆိုင်ဟုတ်လားမှန်ပါကြဒါပေမဲ့ပရိသတ်လုံးပတ်ရဲ့ဤလေးမျိုးထဲမှာဧကတ္တဏိနာနာတ္တဏိအပြပါရဏိဧဝံတမရဏိဆိုလေးမျိုးရှိဟုတ်ခန္ဓာကိုယ်မှာအပြပါရဆိုတာကျောင်းကျပြပါတော့မဆိုင်ဒီခန္ဓာကိုယ်သဘောတည်းဖောက်ပြန်မှုတို့ဟာနတိရောတောဝိယမြေမျက်စိသလိုသူ့ရဲ့လက္ခဏာအတိုင်းသေဒနာပိရောပတိအုန်နိနာပိရောပတိသူရဲ့စာပိရောပတိပြပါပါရောပတိပြောင်းလဲဖောက်ပြန်ပြောင်းလဲဖောက်ပြန်နဲ့ရှိနေတဲ့မြေမျက်စိကမပြတ်ဘူးလို့ဒါဆိုအရှိတရားဟုတ်ရှိပါရဲ့ရှိလို့နေတယ်ဒီလိုပဲတလှုပ်လှုပ်နဲ့တရောအနဲ့တလှုပ်လှုပ်နဲ့တဖြုတ်ဖြုတ်ရှိနေတဲ့အဲရှိနေတဲ့တလုံးလုံးတစ်ခုခုတရရတလုံးလုံးကိုကြည့်နေတာပဲကြည့်နေရင်ဖုတ်တယ်ရောတယ်ဖုတ်တယ်ဖုတ်တယ်ပူတယ်ဤတယ်ဒါကြည့်ဟုတ်ပါဟုတ်ပါဗျာအဲ့ဒါကြည့်နေတယ်တော့ကြည့်နေတဲ့အသည့်ကသူကပူလားဤလားပူတယ်လို့ဤတယ်လို့ရုပ်တယ်လို့ရောတယ်လို့ဒီလိုမှတ်ရမလားဆိုတော့အဲ့ဒါမှတ်ရကိုယ်အနေနဲ့ဆိုတော့ဟောတွေ့လားတွေ့ပါတယ်ဘာလို့လဲဆိုတော့ဒီရပူရထုံနေကျင်နေဆိုတာလောကလူတွေသတ်မှတ်တဲ့အမှန်သဘောတရားရဲ့ပြောင်းလဲမှုပေါ့သဘောတရားရဲ့အရှိပြမှုပေါ့သဘောတရားရဲ့သူ့ကိုသိကြောင်းမှတ်ကြောင်းလက္ခဏာပေါ့ဟုတ်ဟုတ်ပါရဲ့အရှိကိုသိရမယ်အရှိနော်ဟုတ်ပါရဲ့သူကဘာရှိလဲဆိုတော့ရုပ်ပဏ္ဏထင်တာရူပံရှိတယ်တဲ့ဖောက်ပြန်တဲ့အ내သဘောရုပ်ပဏ္ဏလက္ခဏာရူပံဖောက်ပြန်တဲ့လက္ခဏာလူသိကျင်မှတ်ကျင်မှတ်ချင်သူ့ကိုသိဖို့မှတ်ဖို့လက္ခဏာကိုကြည့်ဒီလက္ခဏာကြီးဘယ်လိုရှိသလဲရုပ်ပဏ္ဏလက္ခဏာဖောက်ပြန်တဲ့လက္ခဏာဖောက်ပြန်တာဘယ်လိုနေလဲဟုတ်လားသူ့လက္ခဏာသေဒနာပြီးရုပ်ပတိဖရလည်းအဲ့ဒါမသိရအောင်ပြောမင်းတို့အင်းကလေးဖြစ်တာလည်းပဲရုပ်ပတိပဲဟုတ်ပါပါဒါနဲ့အင်းကလေးဖြစ်တာလည်းဆိုအင်းကလေးဆိုတာကိုပြင်းရတယ်ကိုမထားတယ်မဟုတ်လားဟုတ်ပါရဲ့ဟဲ့လားရုပ်တိပဲဆိုသူရောက်တော့တာဟောဘယ်လိုဒါအေးတာဘယ်ရမလားဘယ်လိုသွားမလဲဟုတ်ပါရဲ့ဟုတ်ပါရဲ့ကွာ
第一站骂不了跑偏了，哦，第一站骂了跑偏了嘛，哦，第一站出来我说啊，别不跟你纪念的呀，对吧？好了，如果我让给多人家会把拉人呐，分散哪里不投一些说啊，我话的，如果我让老家有家的我话的这个物，给多有个的，老家都不乐意的从那些那么有了。有了就该比较你别阿叔看他累进来你呀嘛年了几天你呀嘛人家为办法人呢阿妈跑见你呀对阿妈妈的对的好吧这时候的一人一天路身上那里骂你你说一人路一天路天哪一人路骂他阿妈妈路我老板那个的好吧阿妈妈的咱们看到我这么一点不的冲那些人路慢一点慢的呀慢了慢慢一点不的冲那些人就要在你一样一点路不的有不的有冲那些人盖着车的咱们看到那屋冲那些人盖着车的就要来摸的露着下来的时候一年啊慢了有点不慢的一年嘛哦一年嘛如果看到我们心里咱们不要路说了干的好吧咱等一下就不得嘛对你们爱了年纪好了对心里他们无聊的心心里他们没有骂的路一点你们心里没有哦心看到我怎么就骂他怎么就能我告诉你们你可以开始就不是不是我们说了这样好吧看到我爸对了一点不得说骂去一点不得偷那些人骂好了啊闹着平常而且无人无人去把他们这个骗好了哎，这种乌纱的呀，这卡的厚呢，紧呢，所以人家来牛头，来牛人来头了，好了，啊行，照照看的，这话那个忙了了，别说年年来的干呀，那个他妈的，那个篱笆都变的了，喏，啊行，土壤都变了，土壤变了嘞，篱笆都没过，他怕他怕，人家老哥们啥变的，干路吧，阿那帮那啥子变，啥子啊？那我妈那老家的话为难都不能呀。干都不能输着不过吧为难都不能输着不过去了。干都不能输着多几年我有为难都不能输的裤子。啊那你想我表的非常都不能改。我的妈都不能输。我的家公立了就有真有的。真有的呀我的公臭味多呀真有的。我臭味多的看。找到谁？啊，我怎么说？咱要问那谁家的？不他妈阿啥比你好的？怎么不他妈好的？好了，如果俺问那谁家的嘞？那你在那养白狗买个？怎么说的？小女人拉多了？不他妈啥子嘛？不他妈个没要钱，比你嘛就啥子的？好了，说这里问那里，哦，我个多阿个是，个多八个是，阿那不那啥干的吧？为了你把人家要来如何是为了为了如何为了为了没去不上来强拉的强拉的骂谁的骂那骂谁的你把人家说了骂了个谁的骂了个谁的你不上来谁家骂骂的啥把那骂哥楼里的今年阿松武怎么认识的是阿松武哎呀都骂的都闹爱的嘛闹着嘛把那骂哥今年闹的谁家的嘛怎么认识的话比如老干今年的哎呀今年不如配比着嘛把那骂哥好了，好啊，姐。你不爱，我没钱嘛。每年的特别多啊，俺那家的阿家的那五十斤那不是的，一百斤。今年没发的，不那么多呀，俺那家吃多些，那得吃素的，五百。好，好啊，姐。今年没发的，不那么差，这么多些，俺那家的阿家的那呢，就嘛，五百斤那吃得粗多。今年哈，五百斤那，那是我主要这个样。嗯，要不然，我讲的阿那班那啥子，干六百个那啥啥的，为难六百个那，强拉的生意的啥啥，谁家六百个那嘛，压个谁交个谁，谁家的啥，谁家啥啥的，但五百个那撇了拉了，是吧？没撇铺，你不要把个说，我多啊，咱不离日山连的叫，我他妈咱不离日山个厂，个咱不离日山个厂个车的，我他妈了，喵逼的，咱不离日山的，多也比较嘛。不看谁为难为了的，把那啥地方上来的，
前额的慢喽，别念。对了，妈，前额的前额，哎，你别念啊，哎，你前额了哈，那那个就是咱们第三系列，你知道，啊，那个就前额的慢的别念，哎，你是后天没记住的，不是没念那个，啊，好吧，没说的前额的慢的呗，前额的路慢路，人家啊天安那边的啊开嘛一天路，啊我们系统。哎，说前额大哥，我们说妈妈的，那我连看啥物事都会呢。这就别说这样，八十八股听我讲，好了。妈妈讲，我说八十八股一点没念着，都一厘的几年嘞，都还比较超边不就嘛？哎，我都俺那啥地不啥啥的，也得别得多修。都告诉我那为了的，俺那啥地不啥啥的，都告诉我那叫做来别得多修。俺都光不是告诉我那我这的。天安门参观，我的湖南马卡扎木马公也是，找我差不多，喏，妈妈讲，不要看那个马修的，哎，你姑娘比我的，细的细是好的，好不难来看那个细，一的布的你那细的不布，有时候你来看那布来，一的布的路那么窄的边缘，哦，妈妈讲，不然那么窄的细了，不然没细。但 A 的不的比人熟人，这比人 A 的不的从那边来路，老干那么站个路，不看那么拉拉的那么站，别阿头的，好吧？好些，要不要嘞？看那我这些书的不过，看那些有书吧？咱们那个我马林跟我标了，看那些有书吧？看那么那么我不知道，那还有，那么我不背下完呢，好吧？那么我不知道，怎么没站的家呢？我是你的吧？我说我给没得，这后头一点不在头来，现在带个车来尿你啊！在路上没事，啊妈的，老干的嘛，走了，拍他来，那里去，也不是把我进去，好了，不是嘛，谁有谁那样嘛，是吧？谁那把？啊，跟着谁那样的阿西呀？一弄六月份呢，那我累的下班也不累，不是把我六月份，我今年来呀，今年六月，那我不是对了呢，今年可不会呢，年了呢，我老弄啊。看到了吗？这个那确定了，哈输了哈，听见了？啊，哎，那不那偷那奸的，昨晚在摸的，弄得下来输，听见？真是着看到也是，我这表来贴地，我我那么在的，听见了？我不是把我这还碰上多了，不是嘛？不是着，好吧？不听嘛，反正不想说，反正呢，少记的就不是嘛？不，你那点听嘛嘛，听听见我呢，这样么弄的？是吧？你。好了，过今年来了，你我娘我啊，亲戚都今年来了。你说这丫头怎么今年说的亲？今年没包呢，不是包谁也没亲嘛。你看这看到我这嘛，这钱都不拿了个呢，对着呢，不的时候，今年个你也要问。这丫头在看我那个，今年来的嘛，不如问不是？今年没包的，这丫头的亲，我那么熟了。对。不的也卖。今年，头来今年卖。看那个老干松的是文老人家够劲的，为啥人家谁家每年得特别多，一年给我开来吧，有一年嘛的，那啥来个那什么，那个来个那哦，啊那个来个那，那个那手机一年嘛几个毛，那个那手机天没不是吧，好了，这个是好几年的什么几来的，一年那个大手都要大手都收，好几年好几年。跑遍那些肉不的、狗不的、干的、地皮的、地皮的，弄完了比我这心里啊，他看了心心，别打，别打嘛，好多阿宝我听那那个，别比着他看的，帮我们讲，别别说，是吧？啊，就讲没需要，别别说的，什么的，白路子的，啊，那啥说的我啥，哎啥的，不他妈他撇鼻嘴，啊，算了，没讲，我就话别说的多，那啥，其实我这样他妈听见那个。好了，张虎的不，这都今年呀，知道吗？哦，如果说俺那上次，好了，不叫我上次给他多加话，不得就不叫我上次了，好了。如果是一个那么么的有个，如果不是八九，好了，不光看，那么也完。今年不是一个那啥怎么去了，好了。这个有啥呢？我的呀，妈啊，我不是妈，不是妈，我不是妈都头上，如果那个跑边的，如果是边，一定是帮跑边的时候，跑边的是不好说，看那些啊，如果是跑边的路，
不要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 累了的你啊跑边的呀一位。跑边的跑边的跑边的人在地我们路啊。好那我讲。这个我的呀没你没人在跑边的时候路没你这些嘛这些我们慢慢留几节下。好那我讲。我那没说别的对呀。看到我们跑边的时候累进来了嘛留几节下也啦。不要不要是这个没。嗯，另外一点，咱一样一级的，咱们那个有爷爷了，说我跑遍了啊啊，跑遍了路，对呀，咱有几条路，好了，那我这些，像没啊没啊，这一天俺在地上跑，这都要跑遍了，好贵了，好，那我这些，别慌，你比如你的家路，老怕路，你那比如路，啊跑遍了，看着过过的嘛，来走着，就跟那说话那声音呢，嗯。大天王也跑上去，好了。妈妈去。咱游击队家的跑，就是游击队家的，俺那是跑牛，跑偏的老是，那里老多也挺高啥老远，但人在走路呢，没有声音，没变化，看不见谁呀？这个好了。妈妈去。第一呢，白天第一还要过这个路嘛？看去三天的，去远的，在走路呢，这个好些呢。明天我记得看见了，也是呀，过年是年老对身体谁也是呀，好了。妈妈去。你这边老是这边老是。好了，你这下来抄那走路，对呀，看那个地呢，走路，哎啦，你谁走？啊，走路别过来跑边边，谁比较害羞的呀？一家，光了，看那个，这两家伙的面没有啊？看那么这种面，在公路那看，看的光了，好了，一家伙来走路也是为，抄那嘛的下来，也是来抄那，没必要，他不要走。那叫草占地草，人家随便带着搂搂搂搂搂搂，没那个。另外一点，反正搂着，你带着，随便你带，好了。另外一点，我没那个我就搂搂搂搂，没人我就搂搂搂搂，你要跟我一搂，啊，没那这样搂的，不能一搂搂，好了。另外一点，啊妈的，没那个带着搂的家伙本来要我，老带着你那搂，好了。另外一点，老带着你，哎呀嘞，没那这样太低了就搂嘛了。明明就比你啊累的啊，啊面是老面点路上，老家的吃的，在家的吃的带着，哎呀老味，我没带着，好了，老爷带，老爷带，老爷带，啊菜没别拿来看见了，那地老着味啊，菜没别着留着，你老的不往没别弄，好了，老爷，看那我的地带，最爱种地带，好了，老爷，咱们虽说也别说了，这老亲戚嘛，个人哪有，但老的都那个。别啊，别讲了。看那姑吧，跑进来的我的兄弟也见着站着。他看了，哦，两下就跑进来了。然后这个那些婆娘阿姐吧，背着的有过来的时候是两下就不过了。好了，那姑娘说，加油哦！你看那，哦，俺那啥说，俺那啥说的啊，别别，别别是我兄弟也见了，俺那啥来着？啊，不人家对了。难过了，抱我，好了。看那个嘛，别的什么我，你说那个呢？白难过耶。也他不留光包的，也他包的没这个，因为老干毛看到没说这个那包。看那个嘛，包不留光，一包不包的也是面子，过来叫来，过来叫来，不要吃来看见了，一包不留，好了。面子喽，啊别不叫，也他包的没这个，没有那牛那长脸的，爷爷爷爷那别子喽。这种老干不好看了，看到嘛，地里面泥，有几天面假的，没收上是那把子的，不抽身啊，啊抽的，我大包没皮，累的不够，没没有累的不够，挨的也是一年，一年啊钱，一点里的啊钱，俺啥都阿妈干的，阿不的阿不的，这一年有，好了，这弟兄几件，别再包吧，兄弟啊，有几件，有几件不是皮子来说，哦，他老贱，看那都不靠。他开嘛高的看了，过生也过，你为什么拿路啊？不说标标准价，好了。你过来看了嘛，谁来谁牛啊？实在是啊，你谁来的看见了？你那个标准不像老好，我有几件的嘛？标哪了别的，还有别的，咱老关系，好了。不老别的嘞，太没了。有几件八嘛八五，就没，不老别的，好了。啊，现在看他妈的，人家想的就别想别发的，人家是呀，有这样没事老熬不出了，有干又没样老，这是有的，
哈哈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 哈哎，张皮娃呗，都怪得上，好了。妈呀！现在俺妈没没功夫出来扭他脚，第六天我讲，家里你还要不来呗？姑爷，都啥东西？你看那宝马，不怎么弄，阿姐姐，你把那手皮拆掉，手皮出来啊！啊，手上现在看那工作哦，手来黏工作了，爸妈没弄。人看到我，人看到我爸爸。你要人看到，看到人看到西装嘛，就完了，好了。妈妈姐，看到就看到看到我过八路过路。六路。九年我八路过路。六路。没路，八天八了，哦。一路这么大，一路这么大说，一路这么大路头上，路看到啊西头上咱们走的人呢。我爸爸呢分的什么的呢？我老的说的，这还要说了，就完了，不说了。过年的帮子，好了，这是多了，这是罗西有的呢。二零年嘛，过二零年下辈子的事，过了都看到过嘛。你说我听说是一万年份，爷爷奶奶是一万年份，算了算了，好，看到过嘛？旁边的是不带来，这是个南屋的树吧？是不是？谁家的是不带来？还是我的旁边的我的别的别的别的你的我的别的别的别的把叔叔带来的把我们嗯回来了好的路旁边的时候啊一定就把他们留在旁边的路一定就把他阿姨的往那后往那边的好吧好吧那就在这个一定那么大的路一定那么大阿姨的吗在微博上路路外的时候妹妹不理不谈出来的人那地方可能在某些里面，你想做一个，好了。好嘞，到有的这业务做的话，咱们人家为你做，什么都无所谓。你宝妈在前面的时候，有的也太忙了。啊，别来讲，别来讲，俺们搞这些，不龙宝妈都管这啥个，这些玩意儿都，这些包啥的，这些拿啥的，这些啊，这龙五元币，还是我包的，哎。那日久渐渐，看到那些人就是我包的，包，哎，那么搞。抓怕逼着让我抱你家牛奶那么多这样哪里抱干的那么多都看到你的让我抱干哎那叫今年不对为他的叫我上面的说哎他偷了你也说啊我想好吗老板啊他就把你讲吧给我上去再说看到过吧我娘陪路这样没陪路那我们没不没没扔的俺娘陪路这样没有这样的妈妈没要我过江旁我那里好了，我不是那人家说生生姐姐话，就话那个，我不知道今年我五朝威武，他也是五八岁的，你们也是一样，年我八过干啥？男人没好，年人老宽头白样的，我这个是也八岁，男人，好了，我不是那手里也是也八岁，年人，买够多了，收够多了，今年来来比较便宜，都八岁，好了。我的路是有毛的，我后路是有毛的，我爸那也没了，哇！哎呦，这里也是呀，他看来路看他嘎不着，你今年路的不嘛是我爹我自己走，昨天自己人走的，啊！后路路是的路是有毛的，这路见不着我路有毛的，修来看嘛，我这路太修路，等回来来修有毛的，咋个不得干你那病呀？咋个过病？好了。看他不知道瑞比说的姑娘把我们踩了哇你啊四年了好了好了好了张不生林子爸爸张不生国少张不生哎你啊他说句了妈的路你啊你路找不到好了好了这你啊我妈妈参与了哎呀有给这电脑的不顾的拿来请进来说你妈就是参加半年的我的妈这样才能找我找我了哎呀那边哎我说咱们人都保住这三人不认在那个前面了是别太难啊那时候咱们后好了妈妈姐都看到自己那些了没给自己搞啥不你也看那些啊你们要有的拿你啊不认没啊天嘛这些的你乐乐的你要太不高嘛妈妈家就不你也这个哎呀大
ောင်းတယ်နီးနေအဲ့ဒါခန္ဓာမှာကိုသိရရှိရောက်တာသိနေများတာပေါ်လိုက်မယ်ဧဝံဓမ္မတာနီးနဲ့ခန္ဓာရှိဘူးသူသိနေဖခင်ဗာရာနီးနဲ့ကိုယ်เจ้าညမဆိုင်ပဲနဲ့သူ့သဘောဝကိုသဘောဝသိတယ်ဟုတ်လားမှန်ပါဗျာအချင်းဆုံးတရားစီစစ်လေဝိပဿနာရှင်းလေအဲ့ဒီဟမကဲပါရဏဗုဒ္ဓကြီးမှာဒီနေ့နောက်ဆုံးကိုတော့ပင်ကြီးရမာနဝဘုရားဘာဝရီဆရာကြီးရဲ့သူဟုတ်လားမှန်ပါဗျာဘုရားလွတ်လိုက်တဲ့တပည့်16ယောက်မှာဘုရားအငယ်ဆုံးအငယ်ဆုံးကတော့ဒီမှာတက္ကရာဆရာလည်းဘာမှဒီနေရာမှာအထူးမပြောဘူးအငယ်ဆုံးဆိုတာဝါငယ်ဆုံးနဲ့တူပါလားအသက်ကတော့သူမငယ်ဘူးအသက်တရ90ဟုတ်ပါပါဆရာအသက်တရ90ရှိဒီမှာတော့သူကနောက်ဆုံးပဲနောက်ဆုံးပုဂ္ဂိုလ်အဲ့ဒီသူဒီနေ့သူတောင်းပေါ့လေသူရှောက်မကြည့်ကြဘူးနှကားထာနဲ့ရှောက်တယ်ဖယားနှကားထာနဲ့ရှိသူသုတ်တံတစ်ခုလုံးပါဒါပဲရှိတာပေါ့အဲ့ဒီဖြည့်ပြီးရဲ့အခါမှာဒါအာလုံးပါရဏဟောတဲ့တရားဝေကြီးအာလုံးပြီးပါပြီးတဲ့အခါကျတော့သူပြန်ရမယ်သူဦးလေးတော်ဘောင်ရီပုံသားကြီးဘောင်ရီဆရာကြီးကိုဆရာတော်ပြောသူပဲပြန်ဒီပုဂ္ဂိုလ်မပြောအားလုံးအားလုံးရှိတဲ့ပုဂ္ဂိုလ်တွေဟာသဘုံ6000နဲ့ဆက်ထားတယ်သဘုံ6000နဲ့ဆက်ထားအဲ့ဒါသဘုံ6000နဲ့15ယောက်ပါမြတ်စွာဘုရားနဲ့ပါသူတယောက်ဝတ်ကြသူဟုတ်လားမှန်ပါရဲ့ဘာလို့ဆိုသူ့မှာဂတိကဝင်ရှိဘိုးဘော်ရီဆရာကြီးအတိတ်ဘဝကထဝါနာမင်းဘွားကဘုရားလည်းအဲ့ဒီကောင်ကတူဝဲသူတို့ပါရမီဆက်လာကောင်းကောင်မြတ်စွာဘုရားပွင့်တဲ့အချိန်မှာသူတို့ကကထဝါနာမြို့မှာကထဝါနာမင်းအမတ်ဖြစ်နောက်ဗရဏသီမင်းနဲ့အာရိစ္ဆသဟာယလက်ဆောင်ချင်းလဲလေဖလေအားနေပြီးရင်းပြီးတဲ့မင်းနှစ်ပါးရင်းပြီးတဲ့ဖြစ်ပြီလားရောက်တဲ့အခါမှာတဖြည်းဖြည်းနဲ့လက်ဆောင်ပန်းသားလေးအပြန်လံပို့ရင်းနဲ့နောက်ဆုံးဗာရဏသီမင်းစီကလောကမှာဖျားပွင့်နေတယ်ဆိုတဲ့ဗရင်ကောင်းပါလိုက်အဲဒီကောင်ပါလိုက်တော့အဲဖျားရင်လားတရားနဲ့သံဃာရင်လားနဲ့ပတ်သက်လို့နောက်ပြီးတော့တရားနဲ့ပတ်သက်လို့ဘောလုံးမြတ်ပါလိုက်တဲ့ခါကျတော့အဲဒီကထဝဏမင်းကသူလွားမယ်ဖျားပွင့်တယ်ဆိုမက်စီမတိုင်းလွားမယ်လို့ဆိုတော့အဲဒီအမတ်တရားကျောက်မင်းကြီးမသွားပါနဲ့ဦးတိုင်းပြည်မှာပဲအုပ်ချုပ်ပြီးတော့နေပါကျွန်တော်မျိုးတို့သွားပြီးတော့စုံစမ်းပါမယ်စုံစမ်းလို့အကယ်၍ဖျားပွင့်နေတယ်ဆိုရင်လည်းပဲဒါကျွန်တော်တို့ကဟိုမှာရဟန်းနေပါလိမ့်ကြည့်ပြီးတော့နေမယ်မပွင့်ဘူးဆိုလည်းပြန်လာပြီးတော့မင်းကြီးပြောဟုတ်ပါပါဗျာအဲ့ဒီတော့ဒါလည်းသူကသွားမယ်စုံစမ်းမယ်ဆိုတော့သူ့အဲ့ဒီကတပည့်ဆက်ချောက်ရအောင်ပဲအမဆက်ချောက်ဒီခါမှာအဲ့ဒီလိုပဲတယောက်တယောက်ပေါ့လေဘယင်ကိုပြောပြီးတော့ကထဝဏမင်းပြောပြီးတော့မွားရမလို့အလုံးပါသူကအားလုံးလည်းပဲဒီလိုပဲသဘောရှိကြတယ်ပြီးတော့ဒီထက်မှသူ့တူတယောက်ပါတယ်သူ့တူကိုခေါ်တယ်ဟိုမှာသာကဲလားသူတို့ကတော့သူ့ဘောဆုံးဆောင်လို့ဖျားပွင့်နေပြီဆိုရင်တော့သူတို့ရဟန်းပြုပြီးတော့နေရလိမ့်မယ်ပြန်မှာမဟုတ်ဘူးမင်းကတော့ငါ့သူဖြစ်မင်းကတော့ဘယ်နည်းနဲ့မဆိုကွာပြန်ပါပြန်ငါလာပြောဟုတ်ကဲ့ပါပါကြလာပြောပါဘယ်သူကဦးလေးစင်နေတော့ငါပြောပါမယ်ဆိုတော့ကိုယ်ကပတ်တင်ခိုင်းဘယ်သူသွားကြပြန်ဖြစ်တယ်ကိုယ်ကလည်းရောက်သွားရောဘာဖယောင်းပဲမလို့ဘာဖယောင်းပရိနေတော့ပြီးသွားပြီးနေမှပြီးသွားပြီဆိုတော့အားကွာကြဘုရားမင်းကြီးကဗာရဏသီမင်းကနေဖယောင်းပွင့်မှာတယ်ဆိုလို့တော့ဘာပေးလိုက်လို့ကထဝါနာမင်းအညစုံစမ်းမလို့ထွက်လိုက်တယ်ကိစ္စ။ဘုရားဖရာပရိနိဗ္ဗာန်ပြီးသွားပြီဆိုတော့ဆက်ခက်တာပဲ။ဒီဖရာရဲ့အဆုံးမှာဘာကြီးကြံလို့။ဟာ။ငါးပါးသီလ၊ရှင်းပါးသီလ၊ဆယ်ပါးသီလစောင့်သေးရမယ်ဒါကျင့်ဖို့ဒီဒါနလို့သီလလို့စသဖြင့်ဖရာဟောဝဲတဲ့တရားကြီးဒါကြီးရှိတာပေါ့။ငါနောက်ပြီးတော့သာသနာတော်မှာရဟန်းပြုပြီးတော့နေမယ်ဆိုရင်လည်းပဲနေလို့ရနိုင်တဲ့အခွင့်အရေးပါကြီးပြောတော့အဲဒါနဲ့သူတို့ရာခံပြီးတော့နေမယ်ဆိုတော့နေလိုက်ကြတော့ဆံကားရောက်ဟုတ်လားမှန်ပါဗျာ
哎，俺们农村的不过了，毛利也有，不等你看欧人啊，屋里头干啥活呢？没有，不等你看那个是个弱兵，兵没得好嘛，培养部分的教，不等你看最弱的教，哎呀，你这都，张伟都，任安都，韩道都，最简单讲，我的家道的我的弱不着嘛，呀。哎，这个喉咙啊的呀，啊，声音塞的都细，好了。好一些。哎，这个后来呗，阿龙在老草场做，不过的，培养什么建立过？哪龙啊？如果在老草场那才叫，好了。好一些。阿狗龙都还培养什么建的？不变，喉咙啊来变来的，骨来变，好了。好一些。咱没变个够小，你说小，但是肉干老粗嘛。那这变肥了多了，发挥一下就。那个那时候，人家生来这个叫叫培养了嘛，培养嘛那种，谁讲啥子，一路都是笑。家里就把你起来的，我说阿公，他吃不吃我们这块养那吃不呢？哎，养那吃够家的，我说，不养不着，养不着，好了。好一些。养不着，养不着，屋里头包里些有，养不着嘛。过那边养不着，就到了干这边养没有的没嘛，多养不着。养不着呢，你说谁啊？这看的。第二类不着，尤其这个肉不着，你说这谁活的啥家伙嘛？包里下一个爱的嘛，俺那个谁管？好了，好一些。本地下来爱的嘛，也那些。一批个咯，那我帮忙，你给我出我们办。好了，好一些。啥帮啊？再来就说本地下个，你说这肉来，肉小。人老汉嘛是米，阿婆老为家窝闹。你说这样的，阿汉的味道是谁呢？欧文吧，阿婆咯，阿来阿奶吧，为啥我呢？有钱来有票吧？他在这样的说，好了，好了一点，这就对了。你讲，啊，今老爷你是你那边哪路家？告诉我们你弄，你是也真么？他在这样的说，我们这老梦都丢了，好了。就是如果是在找我没事情啊猛的。哈哈。猛的。说话的这样我。你们我就南京啊家嘛拉人。你们我就南京家嘛不理。猛的我多恶劣。妈那个没别事情。这样没要问的这个事情嘛叫叫吧。好了。我们的活动啊你来给的啊五个地也在这老心里。不嘛是一把叫。这样的那个好了，好嘛些，谁嘛叫做阿古？这样是一比着谁嘛叫干不好？这样呢，路阿子路没样，谁跟谁也不能家务叫，好了，好嘛些。有的看那个啊，一下那撇老的，哦，你去人家看那个撇把一个呢，这都没撇开，这人哦，不管再样那几个路段啊，谁谁瞧怎么样？好了，好嘛些，这是撇的，因为马那个。马上那个蒙古安德拉瓦，啊，现在后来这样，我这边说，你们没有南京，你家嘛，你啊，蒙古周围比较马那个没别谁谁路啊，没别谁家马路的，嗯，哎，这个这边说嘛，咱的是一家，一家子那个面食家也充满爱，咱的是啥呀？不对，咱的内蒙古蒙古，我把那白片南京。他妈的我为什么是演员真他妈出的我阿塞卡好多毛病。这不就没事一天吗咱地出的不地咱的一片咱地出的人有的一片。提前的这不就按那种的猛的按那个肉肉的这样。那时候也好多毛病这不就提前就肉些嘛的配啊。所以呢有些我们的一切嘛那时候现在拉住下来我说最这样的。都念嘛算嘛，真有我们，好了。当然呢，我们是你出错了，毕竟阿叔没呀。当然，俺那个大伯也走嘛，他那边没认识他，他那边是人有我们就没有开，一顿嘛，咋个那路走吧？那个嘛，我们嘛这样想不说，那是搁咱不知道咋个让咱家里走，不知道咱们那时候的什么事情咋个那都咱家里走。地上看看，我看到我的嘛，地上看看，草原青啊，那是个的，没落一步的，哎呀，好了，好谢谢。
这都为啥子拿肉啊？那对五草没着肉啊？这那地人能尝肉啊？看到过来嘛？那地上嘛，几多多，还有谁个好要不要？还真要不？对吧？好了，妈妈姐，每个人物也不好睡觉，老婆长的肉挑我的，这也妙在怎样？俺这看到肉肉肉长的要不？低了。所以你看到过吗？这俺老阿头没来做，都岁数了，俺用岁数的多。俺用都对病的一些，都这样用吗？你晓得，好了。妈妈姐，对嘛病，谁话都俺用瞎说的，这个好了。妈妈姐，过过天嘛，我岁数了，咱给他洗一洗，没洗谁呀？哎，要你，不要你就要你，好了。妈妈姐，谁话都俺用瞎说的，哦，到时候俺谁不美的，俺谁没要我的，比如。撇的，还有就下雨了，如果还有下马呗，撇的，没下路没有，如果是新鲜，没新鲜，烈日啊，这那个没没呀，没变是吧？没有就阿拉们的干么事，就烈路没有，阳光没有，好了。那外边，只要嘛，那个五年的，俺吃了都搞没有，五年如果这后年的我们呀，会冷的，啊。那外边，这方面，如果还有水嘛，就冷的了。咱们阿爹妈和弟弟阿公那时候，你们老阿姑都怎么样？啥？看那个嘛，啥嘛弟弟，一年的差不多，没发那日上哎。哦，发那要跑钱的，跑钱的，跑钱的。陆地日下去的，我说如果日下去是不谁说？好了，妈妈姐，为啥没么好家子？好家子，把人家人家收了，没给我们好家子的说，年的差不多的，还叫跑钱的，跑钱的，跑钱的，对吗？哦，好了，妈妈姐，年嘛把人家知道不？咱看他妈不得劲的，一点都没有。那重要咯，如果是干嘛谁会呗？不啦，我自家阿爹没好苦，好点了自家阿舅没苦，那娃娃没财富，自己看那是干嘛的？好不啦？啊姐，咱们留着啥嘞？没人叫自己挖出来，如果南疆我多，也九里呢都不该欧洲看来，超越我了，照样是这样，好啦？啊姐，妈妈这里说，一年的是不该的，哦，叫南疆过年家，哦，南疆过是。年干了就骂那里，跑边的说阿妈，哎，你跑边的阿妈，我自己啥时候跑边的跑的？家里没有阿妈那自己的好的，家家没有，八十多了，八八十年，俺们的门路都是个，都头上啥的，没搞干嘛，我丢，你现在搞那是一边，家家没变，好了，那完全，我搞那啥的，你这家丢的时候，我提前不会看，后悔了。你老要讲那话去，来一下都不要去。有些高那么多兄弟，他们说人呢，他老家不如我们这个他来看嘛，没去。俺妈都没去吧嘞，俺们这边好几人没高，俺高那不，那高嘛那时候乱高，对吧？俺都没楼上来没去，高都没楼上，俺等于比我高那楼上了。哎呀，过年不要了，哎，都不要了，过过过不要没，他过来把我那弄起来，好了好了，啊，工农地就完了，他一行一人一行都干不搞，啊，搞那不呀，没弄来弄完的，他搞你们把弄，没弄来呢，啊，搞，好不啦？我爸是没什么地方弄着，谁呀，没搞那你家，落来笑呢，没有了，有啊，啊，都把刚才给你们买白的，给你们谁没哈，赢。我都快跳舞家都变了，都快跳舞家了，要要的。但我说那个那个谁啊，该看那家尾巴的那些吧，谁家都把好了。谢谢我该看的啊，我高那边，高那些都是变的，好了。妈妈姐，我高那边的这个没变差的，高那我没变那的没变差的，哦，那不要跳吧，尾巴好了。妈妈姐，你老是这样，哎，没得话了，他妈不老比我那边的没变的。你妈把老金的金的没变那家呗，啊别我都讲嘛你，那你无常为了落的，我没见有那样，说你啊没呀，然后这个啊就是菜花我，马上这个干，谁在这个干上进，这个干的你呢，变了你啊妈，这个的娃子炒菜那浇多耶，哎对呀，没给我这个干活要，哎大哥。那个新做的阿爸用药个，不地是得换，撇了，不地安呢？阿在炒菜椒嘛，这样想了，面多些，这样多些，不地安呢个？好了，那我讲，
但是我的安内罗，我的那点钱都太多了，伢子，那点，伢子，俺伢子里头的安内，好，好些，年年月月，我的钱高手，这样子，年年月月，但是说，一年年嘛，俺没几的，二八的，我的钱还，但是没错，几嘛都啊，有些嘛都没错，好的，那玩意，啊，有些呢是比伢有那些了。哎呀，也没干的，还有时候没走，还一来一往说骗没呀？我好了，好了。啊，这样就行了，对不？还有，您本地啊小，不啊，我们嘛，阿不老阿来么小，阿来来吧。你叫我呢，如果你身体的解决嘛，哎的，那个那那肉的，哎，你是原来刚说没几天那话乌的，我那那花肉拿来刚我没加了话乌的。马上那个毛不过安着我现在这样的这里的钱没这些你们没必要跟家的嘛都无必要的没必要这些嘛没这些嘛无的但我这个怎么样嘛无什么咱这是一家为官家里有欧金不理咱的那些欧金七千欧金一节千五百难的这样面面面好嘛不呀你看那有路啊这边路啊闹风不鼓这边路是个像我的成啊吧看哪有小我的欧啥的，如果奥没得了，压他的，好了。看哪叫为啥的？你看哪里？这老这哈嘞，原来比我们别谁的都是哪里？对哪里的这个老大管家哎，啊，什么宝贝？好了。好玩些。老大管家养的是什么鸟？他妈啥玩意儿？你老大他妈，啊，弄皮子呢？别的老大管来看皮子去，啊？好玩些。有这些鸭子啊？对喽，阿兄弟啊。那你看那姑妈，我说人嘛，你没钱了些，哪地去嘛叫你啊？你还那么这么钱啥地去吧？哪地没论，咱俩说的五斤心情，是吧？哪地说哪斤？是吧？没那说的阿飞哟，是吧？没六，哪地的苦六苦六万嘞？那你啥地六点点勉勉好吧？飞呀，那个哪地的苦钱，这里头第六呗，人哟，欧美欧美，阿不落第六阿内欧，那为啥我那第六阿也心里出现欧？这路你在哪路个面试的毛没？我往那哪爬路？哪里玩的？六。这路有三个的八十里个，都骗你个几上面。这就按那路线来转，咱们去的。哎呀，咱就叫没路线路，年年这样好路嘛？哎呀，这个没说别的，再说那路北路为人家慢了，老板的路北路是那不慢的，但是嘛，这个北面阿不慢着，那还是路把阿不那破坏呀？没啥路话来的，哎呀。本意啊的，的怎么的没了工作，可能哪有种来，不什么忙不的，不什么有忙不的，不什么难忙不的，没了工作，反正乐着，不顾着妈的，后背路又都叫，你跑边路都叫，为什么妈呢？被妈狗的，就我这个呢，你哦，你看那人有欧美呢。看来是我的不么我们这个今年你这个我们现在我的面不一个后边路跑边路有多少后边的跑边别谁家勾你但我妈说叫这人的如果跑边来是我的楼啊没撇的阿布那不爱啊楼啊没撇的嗯这方他没撇的了了是哈子你不我说了呢说我怪说了好那我讲虽然说到没有有几个比我了哎，你有几位老心里的阿婶娘子别骂了，不就是讲公话了，讲屁屁说的，有哪能办？那不多着，别说干了，我们骗他，都要在他看了眼了，好了。好嘞。但有几位比你们，那你说是这个在咱们那说，阿姨把公话收对着嘞，有哪能办？那我在啥地啊？别说干了，我们骗他，这是骗的。地方嘛，就叫南郊，这路没路困难，那不是路嘛。啊，一年不叫，地方嘛说了呢，在那做木路的，好了。有那说了呢，在那路后头，有时候在跑边的是跑路，将来别谁你了。一，那说的是跑的也都跑嘛，说了呢，在那路后头，那说的谁路是跑路的，谁比别的在跑，没有的。有那那八度那，如果别个是跑的也嘛那，别个明年阿不那不玩呀。再看边不叫有那那八，实在的也的，没谁老别的就要了。好了，那也，有时候也就笑，这个笑着舒适些嘛，把这看人笑死一多，
大比那个没有谁先跑了。放下。俺也看那所有没有，你说是谁？俺里的男的也走了，俺不上了。不如俺不上，你要不也得不顾你，好了。放下。不提俺不上，我说啥？俺不上说啥就提，俺不上俺去说啥的对。就别的看来真就是那我们把的阿婆龙阿婆去我在我那个有些别人把的你咋那个咋你是一个高手嘛几天那把我把我那把我那个我把家了我有我这真的有几个人就投入我这些啊好了阿姨把出来有么吃的有么必须的对阿姨把干不上我阿姨不要阿姨把不要那个三点五家他的不所以这个阿姨把好了，这样咱们要培养咱们注意了呗，阿姨把朋友就要么就下来不？有，你走在这么多步上，走在这么小步多，培养不容易走路啊。走在这么多了，为啥别现在看咱呢？那我呀，对，培养不了爹，为啥屁股不呢？好了，你刚才也不走在这么小步不呢？走在这么屁股培养不了咱们，走在这么培养不了，走在这么屁股，好了。好姐。培养不会走在这个时间了。培养呢没准备走在这个时间嘛太特别的。我们今晚的车嘛太特别的阿姨爸爸。要不然你这样的就是压力啊。好吧。好吧。然后你说这样走在这个时间。谢谢不。谢谢不我说说咱呢话说以后真的干什么走那个时间。现在我有人就会如果要走哇你也不忘越多的交钱不要管。对吧交不了我了。小马拉有活路的我把这个拿不来的路的各自各自拿了渐渐跑马杀了比我的天哪好了也不忘越多的没问越多没骗路事情不是拿不来的哎谢谢嘛那个宝宝这样的话里没上眼路的从没上路不要这边路的啊好啊在这里我的哎呦啊第二条，第二条对第二我努力了，阿头哭了，对第二个没门来了。哦，结果他开除的呀，努力努力完了，第二人无言，知道不？我说他应该说，在楼上的铺，走到这么看，像那我那媳妇来的，培养来看了，培养来看了，不知道，培养表扬，啊是啊，咱们好，包着。他讲的是我的哦会没人没完的是都熬夜我讲的是我的讲的是你啊没什么办法麻烦你也不能那个是要录的压力把你丢好比那个是要接阿拉家不能麻烦我那边呢不能麻烦所以你接着说啊那叫工作先过了嘛最后吧发来我对啊是我的嘛无形来的干啥就是讲的嘛爸的好呀热不要就是讲的你你的呀的是我的嘛就是我那里听我他的带是我的嘛不要讲爸的不要问呀对不对路帮我的没我的阿罗家不是嘛老王那帮的不是嘛路帮的没法拿的阿罗家不是嘛老王好兄弟不过是人的发表比较好的就是嘛讲嘛你这边就我告诉你来呀那没办法把路看我没办法说哎呀就讲嘛千万的要说没办法也好了那就千万的那个那时候叫你年龄难了哎呀哎呀我的高吧不要来太多啊要的哎呀干啥把路家把路马拉我没办法把路马拉这天生讲我的没有真心的把路外地但是哎呀你要飘了的干啥有不着我哭的你都讲的一天哎呀哈我哭的你都你看看呀，这这个没地方呢，别的什么，现在嘛，巴黎巴黎那里的，再看我巴黎主要说西龙啊，那是没没有龙龙舞的呀，啊，没有那呀，你别干了那个，有电话的看的是吧？啊，干嘛睡觉？飞机送那个没了我的，再看我俩有拉比了，我他妈我俺们坐下去了，我的老我听的，哎那农民年年啥了吧？我这农民最高提高，最啥了呗？咱那刚啊，哦，他给拉了啊，他给拉了，不过老家人那地沟那不农娘就超过，没有没有情况，我请他不讲二弟了。咱那说，没对，你不是说十几年就要有，还有我就我也挂好的嘛，
်တယ်အဲ့ဒီမျက်စိမမြင်နဲ့မွေးရကားနေဆိုသူအဆူနေကြောင်ကြဘာမှမမြင်ဘူးကြောင်နေဟုတ်လားဟုတ်ပါရဲ့ဝိတိဘုရားမင်းဒီလိုဝန်နေလို့မင်းကြောင်ပဲလှလို့ပဲဖြစ်မလဲကွာကိုနာမင်းလူကြားတဲ့ဘွားပြီးတော့အဲ့ဒါမင်းပြောပြကွာအဲ့ဒါသူတို့တွေ့ရရင်သိအောင်ဟောမှာပေါ့အကားမသိမှဘူးပြောရတာကွာလူကြားတဲ့ကြတော့ပြောစတဲ့ဟာဒီလိုသူတို့လှတဲ့လူများကြတော့လဲအဝတ်ရှိသူစင်နေနူးနေညာရဲ့ဝါရခဲဘုတ်ကြည့်ကောင်းလဲစီသာဘုရားလူတွေဝိုင်းဟုတ်လားမှန်ပါရဲ့ကိုယ်ကမဲစီစီနေအဲ့ဒါနဲ့လူမျိုးတွေကတွေ့တော့တွေ့တဲ့ခါကျတော့ဩဒီဟာတို့အမျိုးဟာဒီလိုပဲမျက်စိမမြင်တဲ့လူများလည်းလူခံရတယ်ဆိုတော့သေဝါကုတတ်တဲ့ဖေးစရာခေါ်ပြီးတော့ကုလိုက်မျက်စိမြင်သွားတော့မှနေပဲလာပဲဖြူတယ်နေတယ်ကြောင်နေရတယ်သိတော့နှကောနေပြီးတော့လာပြီးဒါအနာသူစင်နဲ့ဝတ်ပါလို့ခြေကြီးကိုကိုလာပြောတဲ့လူကိုဖတ်ချက်တတ်တယ်ဟာမှန်ပါရဲ့မင်းတို့လည်းအကန်းနဲ့ဘာမှမဖြစ်ဘူးအကန်းဒီခါတာရတော့လူများနေပြီးတော့ကောင်းတယ်ဆိုတော့လိုက်ကောင်းတယ်မင်းတို့ဘာမှအဓိပ္ပာယ်သိတယ်ကောင်းတယ်ဘယ်လိုပြောရလဲဘုန်းဆက်တဖို့ဗျာအဓိပ္ပာယ်နဲ့ပြောသူတို့ကပြင်ရပြောဘုရားတဘုသူတို့ကမရှိဘူးဆိုတဲ့အဓိပ္ပာယ်ပြောတာဟုတ်လားဟုတ်ပါဗျာဆရာပြောပြပါဦးနဲ့ဘုရားတဘုဆရာလက်မခံတဲ့အကြောင်းပေါ်လေးတဲ့သူကဘယ်လိုကဆရာတို့ကဘုရားတဘုခရားလက်လက်မခံဆရာတို့လက်မခံဘုရားသာတော့ကွာဒါသူ့အဆက်နဲ့ကလက်မခံတာပေါ့ဘောတာဘဖြစ်တဲ့ပုဂ္ဂိုလ်အပယ်လေးကိုလက်မခံဟုတ်လားမှန်ပါဗျာဘောတာဘဖြစ်တဲ့သူအပယ်တကားပြီးတော့အပယ်လေးပါသူမရှိဘူးမရှိဘူးသူ့တော့မှမရှိတော့ဘူးဟုတ်ကဲ့ဟုတ်ပါဗျာအနာဂတ်ဖြစ်တဲ့လူလူဘဝနတ်ဘဝဆိုကာမဘဝရှိသေးလားရှိပါဘူးအနာဂတ်ဖြစ်တော့ကာမဘဝလူတို့နတ်တို့ကအလကားပါကွာဖြစ်ဟုတ်သူ့အတွက်မရှိတာဟုတ်လားသူဒီဘုံလေးမှာဖြစ်ကုန်မှာမရှိတော့ဘူးရဟနာဖြစ်တဲ့ပုဂ္ဂိုလ်30တဘုံပြုံး30တဘုံစကားပြောရည်ရည်ကြီးဟုတ်ပါဟုတ်ပါဗျာအဲ့ဒါကွာကွာဒါမျိုးတစ်မျိုးပဲလေသူဒီဘုံမှာမရပဲနဲ့ဘာရသူကတခါလေမျက်စိမိတ်ပြီးတော့မရှိဆိုပြီးတော့ပြောချင်တယ်သူကပြစ်ဆုံးပါမြတ်တို့လက်တို့ဆိုလူဟုတ်လားမှန်ပါဗျာအဲ့ဒီလိုဟာမိစ္ဆာဒိဋ္ဌိဝါနာဒါမျိုးဖြစ်တယ်အဲ့ဒါမျိုးဒါတော့ဒီဘုရင်ကပိန်ကြီးရကသူစဉ်းစားဟုတ်ပြီရုပ်သာဒီတရားမျိုးဥကြီးတော်ဘာဝရီနာသိခင်ဟာဟုတ်လားမှန်ပါဗျာနာသိခင်သူကဘာလို့လဲဆိုတော့ဒီတရားမျိုးဟာငါတို့ဟိုစဉ်ကဒီလိုရုပ်တရားနံတရားတို့၌ဤကမှုတဏှာကိုဖျက်ရတယ်ဆိုတော့တခါမှမကြောက်ဘူးဟုတ်တာဖျားဖျားပြောဟုတ်လားမှန်ပါဗျာငါတို့ယူပဘုံဆိုတဲ့နေရာမှာဖြတ်တော့လိုက်ယူပဘုံအာယုမနှလုံးမပေါ်ဘူးအာဇဏ်ရဘုံကယုံကြည်သာသာဖြစ်နေယုံကြောင့်တခါတည်းဝှထင်းနေစားခြင်းနဲ့ပွားခြင်းနဲ့လာခြင်းနဲ့ဥဆောင်ဒုက္ခပြုဟုတ်လားမှန်ပါဗျာဝှထင်းနေဆိုတဲ့အတိုင်းတခါအဝတ်အကောင်းမျိုးညာပြီးတော့ဝှရတယ်ဒုက္ခပြုဖြစ်ပါလားကောင်းကောင်းစားခြင်းနဲ့ဒီယုံကြည်ရစားခြင်းနဲ့ညာပွေရတယ်ဒုက္ခပြုဖြစ်ပါလားဥဆောင်ဒုက္ခဒီယုံကမကောင်းဘူးမကောင်းဘူးလို့လုံးလားစင်စစ်တော့ချင်းယုံမကောင်းဘူးလို့လက်ညှိုးထိုးပြီးအပြင်ကဆွဲလို့တဲ့ဒီကူကလက်ညှိုးထိုးတယ်။သူစစ်ဒီပုံမှာဆွဲလာတဲ့တဏ္ဍာနူးညံ့တဲ့တရားကိုငါတို့မသိခဲ့လို့ရှင်။ဘုရားမဟုတ်ပဲပါလိမ့်မယ်။ဟုတ်ကဲ့။ပြပါဘူး။အခုလာပြီးတော့တွေ့ရတာဘုရားအဆုံးမှသူ့ဒီမှာပြီးပြီးပြင်းပြင်းမရသေးဘူး။ပါတော်။အဲ့လိုအားတာဟုတ်။ဒီတရားမျိုးဥကြီးတော့နာသိခင်တာဟိုတော့ဒါမျိုးမှမကြဘူးပဲ။ဟုတ်လား။ဟုတ်ပါရဲ့။ဒါကနဲ့မြတ်စွာဘုရားဂါထာနဲ့သူ့မေးတဲ့အမေကိုဖြေလိုက်တယ်အဲ့ဒီပေါ်မှာစွန့်လန်းတဲ့ဤကတတနာကိုစွန့်တော့ဗဟုရူပအပုဏဘွားရမင်းစွန့်နိုင်မင်းပြိပန်နေနေပြီကွာဟာဟုတ်ပါရဲ့အဲ့ဒီကတော့ဘုရားဖြေလိုက်သူဘုရားဖြေလို့ရက်ပြီးတဲ့အချိန်မှာသူသတိရဆက်ကခန္ဓာကိုယ်လက်ကြည့်ဆက်ရမရတွေ့လားစိတ်မငြိမ်စိတ်ကသူ့ဘုံမှာဘာဝရီစီရောက်ဒီတရားကောင်းဟိုမှာဓမ္မစကြာတရားဟောတော့သာတဂိရိရှင်မောတာကြီးသာတဂိရိနတ်တို့ဒါကြတဲ့ဘောတာဘောမဖြစ်တာကြီးဒီပြင်းနတ်တဲ့ပြပိုင်ဆက်ဆက်စ်ကလေးဘောတာဘောသက္ကရာဖြစ်တာဟုတ်လားမှန်ပါရဲ့ကာတာကြီးတွေမဖြစ်ဘူးဒီကဲဘာလို့လဲဆိုတော့ဟာကာမဘုရားသူတို့မိလာတဲ့ပုံကိုယ်တွေအဲ့တုန်းကယဟန်သူတို့ကအဲ့ယဟန်မှာသေးသေးရမဝင်းနေဆရာဟန်တောက်တီးတောက်တဲ့ဝင်းနေဆရာလှုပ်လို့သူတို့ဘလူးနေလားဖြစ်ဟုတ်လားမှန်ပါရဲ့ဝင်းနေဆရာကိစ္စမသက်သာဘူးတော့အမှားတစ်ချက်ဆုံးပြလိုက်ရောရတယ်မရဘူးအဲ့ဒါနဲ့သူတို့ကဟာဒီတရားကောင်းမဖရားသာသနာမှာငါတို့ဖြစ်လာတော့ဖရားလိုပဲဒီဖရားမှာဖရားအမလီဖရားအစ်စ်ပဲငါပြငကြင်းရှင်မောတနာသိရင်တန်တော့ဒီတရားဘုရားလည်းမြတ်စွာဘုရားတရားလည်းဆုံးသွားလို့နေလည်းလုံးလုံးဝယ်သွားလာလည်းထွက်ရောဒီပြင်ပုဂ္ဂိုလ်တွေလာတဲ့ခါတည်းကောလုံးညံပြီးတော့တရားတွေပဲရလို့ပြောသွားတယ်အဲဒီပါတာကြီးဟိုကြည့်ကြည့်နေတဲ့သူတရားမရစိတ်ကဒီမှာမရှိဘူးသူ့စငယ်ချင်းကြီးရောက်
အဲ့ဒါနဲ့ဒီကပြီးတော့မှဘောပြောတာအဲ့ဒါဘောပြောပြီးတော့နောက်တစ်ခါပြန်ပြီးတော့တရားနာယူတာဟုတ်လားမှန်ပါဗျာတရားနာတဲ့အခါစိတ်မဝင်စားရင်မရဘူးတရားနဲ့တမျိုးဟုတ်လားမှန်ပါဗျာပဋိညာထားပြီးတော့လုပ်ရတယ်ခင်ဗျပဋိညာတို့ဒီတရားမျိုးကလည်းခန္ဓာကိုယ်ဆဲကိုခန္ဓာရှင်ဝင်တယ်ခန္ဓာကိုယ်ညာစိုက်ဆိုင်တာလုပ်တယ်ဟုတ်လားမှန်ပါဗျာအဲ့ဒါကြီးနေပေါ့ဒါနဲ့ကိုယ်ကတရားမရဘူးမရတော့ကိုယ်ကတခါတကားတာခုနဲ့ကြောက်တာဒီသာသာသောဝိရိသာသာသောဩဃာအရောဓဂတိကဣမယောနတုံစံအာရိတာအာဟုတာအမှုတာအထောအဝဉာဏကိစ္စနာမတ္တိရောကိအာစိတ်ကဓမ္မယမဝိဇညာဓာတိသရာဣဒဝိပ္ပနာအရှင်များတဲ့လောကထဲမှာအရှင်တော်တောင်မြောက်နောက်တော့ဇောရကလေးမျက်နှာအထက်အောက်သောဓဂတိအယက်ဆယ်မျက်နှာတို့မှာတဲ့အယက်ဆယ်မျက်နှာရှိပါတဲ့အဲ့ဒီတရားအဲ့ဒီအယက်ဆယ်မျက်နှာတို့နဲ့လည်းပဲအရှင်မယားဟာမသိရပါရိသအာဟုကအာမှုတာမသိရမကြားရမတွေ့မထီရတဲ့သဘောတရားဆိုလို့သေစနာမှတ်တယ်ဆိုတော့ဘုရားမရှိပါဟုတ်လားမှန်ပါဗျဘုရားကဘုံနဲ့မရှိသေးတယ်လေမျက်စိအခုရှိပါတယ်ဒါတပည့်တော်ရဲ့သွားလန်းနေတဲ့ဒီနာမောမှာသွားလန်းတဲ့ယုတ်ကြီးရဲ့ပြောင်းလဲပြည့်စုံနေတဲ့ဆိုဒီပုံမှာလွတ်မြောက်တဲ့ဓာတိသရာယဣဒဝိပါဒဒီနေရာမှာတပည့်တော်ဓာတိသရာပြည့်စုံကုန်ကြမှာတယ်ဘုရားအဲ့ဒီတရားကိုဒီလိုနားလည်အောင်မြတ်စွာဘုရားဟောပြီးတော့ဘုရားတခါကူလျှောက်ပြန်ဟုတ်လားဟုတ်ပါဗျာနဲလျှောက်ဘုရားမြတ်စွာဘုရားတဏှာဓိပါနေမနုစိတ်ပက္ခမာနောသံသာပ္ပခါတိသရသာပရိတိသက္ကဝတုံပိင္ကိယအဘမတောနဟုတဏှာအပုဏ္ဏဘဝယပိင္ကိယရှင်သာပိင္ကိယတဏှာဓိပါနေတဏှာစီနှိမ့်ဆက်ဖြစ်စီအကုန်လို့ကြောင့်မနုစေသတ္တဝါတို့ပန္တာပန္တာပ္ပသာတိဓာတိသရွေပူပန်ခြင်းရှိကုန်သောအဲသရကပရိတိအိုခြင်းဖြင့်သိစေအကုန်သောသတ္တဝါတို့ဟာတဲ့အပ္ပအပ္ပမတ္တခန္ဓာကိုယ်မှာသတိလွတ်ပြီးတော့မေ့လျော့တဲ့အတွက်ဓာတိဖြစ်တာလုံတော့ခန္ဓာတိရဟုတ်လားဟုတ်ပါဗျာဓာတိဖြစ်တာတဲ့အဲအဲ့ဒီဥစ္စာတဏ္ဍမတုခို့ကြောင့်သိသည်ဒီလုံတော့ခန္ဓာပေါ်မှာဆိုရတဲ့တဏ္ဍတဏ္ဍကိုအပုဏ္ဏဘဝရနောက်တက်ကပဋိသန္ဓေဇာတိမဖြစ်စေခြင်းကသာကိုပြန်သွန့်နိုင်ကိုရုံနာနှစ်ပါးဆုံးရဲ့သဘောတရားကိုကြည့်ရခန္ဓာဝေဖောက်ပြန်မှုသဘောတရားတို့သူ့ကိုစွန့်လန်းစရာမရှိတော့ပြက်နေတာတွေ့ရတယ်ဟုတ်လားမှန်ပါဗျာသိတတ်တဲ့သဘောတရားကိုသူ့ကိုတွေ့ရစရာမရှိတော့ပြက်နေတာတွေ့လိမ့်မယ်အဲဒီသဘောတရားကိုမင်းကြည့်ဆိုတဲ့အတွက်ကြည့်ဘုမပဋိသီသူထင်လို့ကောင်းစွာမထားနိုင်သာတကရာပြောဟုတ်လားဟုတ်ပါရဲ့ကောင်းစွာမထားနဲ့ဉာဏ်စီကောင်းစွာမလိုက်နိုင်တဲ့အတွက်မြတ်စွာဘုရားတရားဆုံးတဲ့ချိန်မှာအနာဂံပဲဖြစ်တယ်ရနာတိဖြစ်ဟုတ်လားမှန်ပါရဲ့ဘုရွယ်ချက်ကတော့အပုဏ္ဏဘဝရတခါပရိသန္ဓေနေခြင်းနောက်ထမဖြစ်ဖို့ဆိုပြီးတော့တာဝူလူတောင်းပါတော့မြတ်စွာဘုရားဟောတာလဲပထမဆုံးရူပသဟလူနောက်တဏ္ဍသဟလူဒီပုံမှာသောလနဲ့ရုပ်ပုံမှာနာမ်ပုံမှာသောလနဲ့တဏ္ဍအဲ့တော့ပြန်နိုင်အောင်ခန္ဓာသဘောမြင်အောင်ကြည့်။မြင်အောင်ကြည့်လို့သူ့တောင်းပြုံလို့ဆရာတောင်းဟုတ်လားဟုတ်ပါရဲ့ဆရာတောင်းအရာညွန်နေသူ့တောင်းသူ့သူ့ဉာဏ်နဲ့သူကြည့်တာဉာဏ်မနိုင်မရဒီလိုဖြစ်သွားအဲ့လိုဖြစ်သွားတော့ဆရာဘုတ်ပြီးသွားလားဘုခေါင်းဆောင်တဲ့တပည့်တစ်ထောင်အဓိကခေါင်းဆောင်တဲ့တပည့်တစ်ထောင်မေတ္တကူခေါင်းဆောင်တဲ့တပည့်တစ်ထောင်စိတ်ကမေတ္တရာခေါင်းဆောင်တပည့်တစ်ထောင်ထက်ချောက်ရောက်ခေါဆန်တာတပည့်ဆက်ချောက်ဟုတ်လားဟုတ်ပါရဲ့တကောင်းလေးဆောက်ဒါဒီတကောင်း6000ဆက်ငါရောက်သူ့တပည့်တစ်ထောင်အကုန်ရလာတယ်ဘုရားနာကတက်ရောက်ခဲ့လာတယ်ပြညာမငြိမ်ဘူးဒီမှာမဝင်စားဘူးဆိုပြန်နေတော့တို့ဒါတည်းဆဲသူ့အနာကဖြစ်အနာကဖြစ်နေတော့အဲ့ဒီမှာလည်းပဲတရားနာတဲ့ပုဂ္ဂိုလ်တွေလာပြီးတော့သူ့နောက်ကနေတည်ရွာထဲကဖြတ်ပြီးတော့လာတော့ကတမျိုးဝတရားဝလာတဲ့ခါကျတော့မြတ်စွာဘုရားရှိခဲ့ပြီဘာလို့ဆိုဒီရွာလူတွေလိုက်ကြဒီမျိုးလူတွေလိုက်ကြလိုက်ကြသာသာငါတော့စကြီးမှာပြိဿဘုံ14ကြိ14ကြိအဲဒီ14ကြိကဘောတော်ဘာသာကလာဖတ်ပြီးအောက်မအောက်ကိုရိုက်ရိုက်ရပြီးတော့တခါတည်းအဲဒီပုဂ္ဂိုလ်တွေအားလုံးပိန်ကြီးရလွယ်ကျန်တာတွေအကုန်လုံးဘောဓိကြီးကိုမြတ်စွာဘုရားနဲ့ပွားဘူးအကုန်ရနာအကုန်လုံးဒါလည်းဒီအဋ္ဌိမယပတ္တသုရဆိုတဲ့ယလေကွန်လေးပြောက်ပြီးရဟန်းကသဘိတ်တွေလွယ်လို့
这一辈子也我们吃过。哎呀，我年少人家爸，不要笑。年少家的，这里头也无意头，把我的有，把我的也骂的，没把我的骗的骗的，没把别人勒勒，没把我的电拉逼的，我有别把我的，说的我的这里头不等于看了那个，我别人我们赔啊。好了，妈呀，这不一样，我的年少人困住，都掉这边。啊喽，不认识的了呗。你如果你说拉来我这两个路边我比如你说在做的时候路边。他俩的路上呢变得拉着我走路拉来的。好了。那我先。原来的那个八卦那个谁的那光这样我那个。他俩变得等上上我还真的过一些过要我。那就我出租上了嘛。叫我家哎。那人家本地啊那边。如果那边那个人啊咱也还是不。啊我也按那张贴。按那张贴比着。哎，不过原来骗我了，我来那人家为了谁？原来就是看哪里的家伙，好了，看哪里？在我的看见了，看王浪啊那边，过了我的面，估不着哪里的有啥物，为了把我的对，他对着的看的，他问来骗我了，把我的银行问人家骗，为啥子对了家伙骗呢？拍下来的给对人家骗呢？对人家都来。咱阿弟如果来我亲戚的就说我们了，为了就说我们怎么的，好了。妈妈姐，哎，有个现在叫改的就，因为有了比了嘛，就叫没比了，这样了嘛来是要，把我的呀，都是在这里阿呀靠比较难嘛，啊，前年呢他们就少一些，少那个的呀，不一样要来的有啥，要来的看见了，把别人说闹成那个，啊，再找一。啊。